Hello. Hello. Okay, Jinghpaw ga chye ye. Kachyi mi sha chye. တခုရောက် မြန်ကူစုနော်ယ။ Okay, ဒါဆိုရင် မောင်လေးနာမည်လေး အရင်ပြောပြပါအောင်။ ကျွန်တော်နာမည်ကတော့ M017 မောင်ဘင်ဂျမင်အုမ်စန်လို့ခေါ်ပါတယ်။ ဘယ်ကလာလဲ မောင်လေး။ ကျွန်တော်ကမိုးညှင်းမြို့ကနေ လာရောက်ယှဉ်ပြိုင်ခြင်းဖြစ်ပါတယ်။ Wow, အရမ်းမိုက်တယ်။ Okay, ဒါဆိုရင် သီချင်းလေးခေါင်းစဉ်ကရော။ သီချင်းလေးရဲ့ခေါင်းစဉ်ကတော့ လိုက်ကာမောင်လခုံးဆိုတဲ့သီချင်းဖြစ်ပါတယ်။ အရမ်းမိုက်တယ်။ Okay, နားထောင်ကြည့်မယ်နော်။ ဟုတ်ကဲ့။ Saw ai lam ni tsun shada, shada jan labawn na zawn rai. Lam dung sumla n re ai anle, mai byin taw, nang hpe chyu sha ngai le saw mayu. Myi pri si ni hkrum mayu, kraw kata kaw na pru wa ai. Masin salum a hkrat sum kumla, ning marai, lu mat hkra hkang sha nga ai gaw. Laika mang lakawng rawng ai mai sau zawn rai mai byin, nye saw e grai yang masai, grai yang masai, oh. Hpang jahtum shagrau sumsaw ga hpe tsun, tut naw, tut e, dun nga na. Laika mang lakawng rawng ai mai sau zawn rai mai byin, nye saw e grai yang masai, grai yang masai, oh. Hpang jahtum shagrau sumsaw ga hpe tsun, tut naw, tut e, dun nga na. Hpang jahtum shagrau sumsaw ga hpe tsun, tut naw, tut e, dun nga na. Hello, ညီလေး Benjamin Aung San. Hello. ဒီသီချင်းဟာ မူရင်းအဆိုရှင်နှစ်ယောက်ရှေ့မှာ ယှဉ်ပြိုင်ခံစားချက်လေး ပြောပြပါဦး။ အရမ်းစိတ်လှုပ်ရှားတယ်ပေါ့နော်။ ပြီးရင် ပထမဆုံး ဒီသီချင်းကြားမိတဲ့အချိန်မှာ ကိုမရန်ဆိုင်တော့ ယောက်ျားလေး မိန်းကလေး အဲ့လိုမျိုးဖြစ်နေတော့နော် သီချင်းကို အရမ်းခန့်မယ်ပေါ့။ သီချင်းကလည်း ကောင်းလားမကောင်းလား မပြောနိုင်တော့ဆိုမှ ကျွန်တော် စိတ်ထဲ အရမ်းထင်တယ်။ ဒါပေမဲ့လည်း မနေ့က အရမ်းဆိုကြည့်တဲ့အချိန် အရမ်းအဆင်ပြေတယ်ပေါ့။ အရမ်းလည်းကောင်းပါတယ်။ ဒီသီချင်း အရမ်းလည်းကြိုက်ပါပြီလို့။ အဆို ညီလေးရဲ့ယှဉ်ပြိုင်မှုမှာ comment လေးပေးပါရန် ချစ်ခင်လေးစားရတဲ့ ကိုင်တင်ကို ဖိမန္တက ဖိတ်ခေါ်ပါရစေ။ ဟုတ်ပါတယ်၊ မောင်လေးပြောသလိုနော်၊ အတင်နဲ့ ဆိုင်းတော်နဲ့ သူ့ရဲ့ ပထမ series မှာနော်၊ okay စောင့်ခူးခွေမှာနော် ဆိုထားတာဟုတ်တယ်။ ဒါပေမဲ့ အပြင်မှာ သိပ်မဆိုဖြစ်ဘူး ဒီသီချင်းကို။ နှစ်ယောက်တွဲ stage show ပေါ်မှာ သိပ်မဆိုဖြစ်ဘူးပေါ့နော်။ ဒါတော့ အခုမကြားတာ တော်တော်ကြာပြီ။ ဒီပွဲမှာမှ ပြန်ကြားရဆိုမှလည်း အရမ်းဝမ်းသာပါတယ်နော်။ ဒါပေမဲ့ အခုမောင်လေးဆိုသွားတာမှ ရှင်းရှင်းလင်းလင်း ကြားရတယ်။ ကချင်စကား သိပ်မတတ်ဘူးလို့တော့ ပြောတာနော်။ ဒါပေမဲ့ ကချင်တစ်ယောက်ဆိုသလိုမျိုးကို ရှင်းရှင်းလင်းလင်း ခံစားရတယ်။ အရမ်းကောင်းပါတယ်နော်။ ဟုတ်ကဲ့၊ ကျေးဇူးပါ။ မွတ်လည်းကောင်းတယ်။ ပြီးတော့ ပထမပိုင်းတော့ နည်းနည်းလေး နည်းနည်းကြောက်နေတဲ့ ပုံစံလေးရှိရပေါ့နော်။ ဒါပေမဲ့ chorus နောက်ပိုင်းဆိုတော့တဲ့ဟာ မွတ်တွေလည်း အရမ်းကောင်းတယ်လို့။ ဟုတ်ကဲ့၊ ကျေးဇူး။ မ ကြိုက်တယ်ပြော ကြိုက်တယ်ပေါ့နော်။ ဆိုတော့ ဆက်ကြိုးစား ကြိုးစားပါနော်။ ဟုတ်ကဲ့၊ ကျေးဇူးပါ။ ယှဉ်ပြိုင်တော့တဲ့ညီလေးပေါ် ကောင်းမွန်တဲ့အခြေအနေလေး ဖြစ်ပါစေနော်။